ກໍເນຍ ຂົນລຸກອະ. ຖືກໄພນ້ຳຖ້ວມຢ່າງໜັກໜ່ວງ ເພິ່ນຮ້ອງຂໍຄວາມຊ່ວຍເຫຼືອ ຄືແບບ ໄດ້ຍິນສຽງ ຂົນລຸກເລີຍເນາະ ແລ້ວກະ ໄດ້ຍິນສຽງຊາວບ້ານ ຕື່ນຕັນໃຈ ຕາຈະໄຫຼນຳເພິ່ນເລີຍເນາະ. ອັນນີ້ແບບບໍ່ໄດ້ ທີ່ຈອດກ່ອນ ບໍ່ໄດ້ເສແສ້ງແກ້ງເວົ້າຫຍັງເນາະ ແບບວ່າຈາກໃຈຄົນຊາວລາວ. ກາບສະຫວັດດີ ສະບາຍດີຄ່ະ FC ໄທລາວເບິດທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເນາະ FC ເນາະ. ມື້ນີ້ກໍໄດ້ມາພົບພໍ້ກັບສາວຜູ້ໄທເຊັ່ນເກົ່າເຊັ່ນເຄີຍເດີເນາະ. ອາກາດກໍໜາວເນາະພີ່ນ້ອງ ໜາວ. ທາງຝັ່ງໄທເດ້ ອາກາດເປັນຈັ່ງໃດເນາະ? ລົມໜາວແລ້ວບໍ່ເນາະ? ມື້ນີ້ເນາະ ສາວຜູ້ໄທກໍໄດ້ນັ່ງເບິ່ງຂ່າວເນາະ ນັ່ງເລື່ອນເຟສໄປ ນັ່ງເລື່ອນເຟສມາ ເລື່ອນໄປທາງໃດກໍເຫັນພີ່ນ້ອງທາງຝັ່ງໄທເນາະ ທາງຫາດໃຫຍ່ ເພິ່ນຖືກໄພພິບັດ ຫຼືວ່ານ້ຳຖ້ວມເນາະ. ສາວຜູ້ໄທເຫັນແລ້ວຄືຫົດຫູ່ໃຈເນາະ ແບບໜ້າສົງສານເລີຍເນາະ ແບບທັງຄົນແກ່ ທັງເດັກນ້ອຍເນາະ ທັງຜູ້ສູງອາຍຸ ຜູ້ປ່ວຍຕິດຕຽງກໍມີເນາະ ເດັກເລັກເດັກນ້ອຍ ເຫັນບາງຄົນກໍໄລ່ລູກໃສ່ກະລະມັງເນາະ. ເດີນໄປທາງໃດກະເຫັນແຕ່ນ້ຳຖ້ວມເນາະ ແບບໜັກໜ່ວງຫຼາຍເນາະ. ສາວຜູ້ໄທກະບໍ່ມີຫຍັງຫຼາຍເນາະ ນອກຈາກກຳລັງໃຈສົ່ງໃຫ້ພີ່ນ້ອງຝັ່ງໄທທາງຫາດໃຫຍ່ເດີຄ່ະ. ຄືເຫັນແລ້ວແບບຫົດຫູ່ໃຈຫຼາຍເນາະ ເຫັນແລ້ວຄືກືນນ້ຳຕານຳເລີຍເນາະພີ່ນ້ອງ ແບບຕື່ນຕັນໃຈຫຼາຍເນາະ ແບບເພິ່ນລຳບາກຫຼາຍເນາະ ແບບວ່າໄພນ້ຳຖ້ວມນີ້ເນາະ ຄືລຳບາກເນາະ ໄຟກະຖືກຕັດ ເຂົ້ານ້ຳຊຳປາກະຄືອຶດຢາກເນາະ ບໍ່ວ່າຈະເປັນນ້ຳດື່ມ ບໍ່ວ່າຈະເປັນເຂົ້າປາອາຫານເນາະ ຄືສາວຜູ້ໄທເຄີຍຖືກນ້ຳຖ້ວມເນາະ ບ້ານສາວຜູ້ໄທນ້ຳຖ້ວມຈົນຈະລິບຫຼັງຄາເລີຍເນາະ. ຄືຮູ້ສຶກດີເນາະ ແບບວ່າການທີ່ຖືກນ້ຳຖ້ວມໄພພິບັດແບບນີ້ ແບບເຂົ້າໃຈເລີຍເນາະ ເຮັດສາວຜູ້ໄທເຫັນແລ້ວຄືນ້ຳຕາຢາກໄຫຼເລີຍເນາະ. ຄືແບບວ່າໜັກໜ່ວງແຮງອີ່ຫຼີເນາະ ທັງຝົນ ທັງກະແສນ້ຳກະມາແຮງເນາະ. ຜູ້ເພິ່ນຈິເຂົ້າໄປຊ່ອຍກໍຄືເອົາເຮືອເຂົ້າໄປກໍແບບລຳບາກຫຼາຍເນາະພີ່ນ້ອງ ແບບວ່າກະແສນ້ຳພັດແຮງຫຼາຍເນາະ ເຮືອກະເຂົ້າໄປກະເຂົ້າໄປບໍ່ໄດ້ເນາະ ເພາະວ່າກະແສນ້ຳແຮງຫຼາຍ ເຮືອພິກຄວ່ຳໄດ້ເນາະ. ສາວຜູ້ໄທເຫັນພາບບັນຍາກາດປະຊາຊົນເນາະ ພີ່ນ້ອງທາງຝັ່ງໄທເພິ່ນຖືກໄພນ້ຳຖ້ວມຢ່າງໜັກໜ່ວງ ເພິ່ນຮ້ອງຂໍຄວາມຊ່ວຍເຫຼືອ ຄືແບບຂົນລຸກເລີຍເນາະ ແລ້ວກະຕື່ນຕັນໃຈ ນ້ຳຕາຈະໄຫຼນຳເພິ່ນເລີຍເນາະ. ອັນນີ້ແບບບໍ່ໄດ້ເສແສ້ງແກ້ງເວົ້າຫຍັງເນາະ ແບບວ່າຈາກໃຈຄົນຊາວລາວຄົນນີ້ເນາະ ແບບວ່າຢາກສົ່ງກຳລັງໃຈເນາະ ແລ້ວກະແບບເຫັນມົກເຫັນໃຈຄົນທີ່ຖືກໄພນ້ຳຖ້ວມເນາະ. ບາງເທື່ອໄດ້ຍິນວ່າມີຄົນເສຍຊີວິດນຳເນາະ. ຄືສາວຜູ້ໄທຄົນລາວເນາະ ໃນນາມຄົນລາວກໍຂໍສົ່ງກຳລັງໃຈໃຫ້ພີ່ນ້ອງທາງຝັ່ງໄທ ຜູ້ທີ່ຖືກໄພນ້ຳຖ້ວມເນາະ ໃຫ້ປອດໄພ ແລ້ວກໍຜ່ານວິກິດນີ້ໄປໃຫ້ໄດ້ດ້ວຍດີເດີຈ້າເນາະ. ສາວຜູ້ໄທກໍບໍ່ມີຫຍັງຫຼາຍນອກຈາກກຳລັງໃຈເນາະ ຈາກຊາວລາວຄົນໜຶ່ງເນາະ ທີ່ເຄີຍໄດ້ໄປທຳງານທີ່ປະເທດໄທ. ປະເທດໄທໄດ້ໃຫ້ໂອກາດສາວຜູ້ໄທໄດ້ໄປທຳງານ ໄດ້ຮູ້ຈັກກັບຄົນໄທເນາະ ທີ່ເພິ່ນເປັນຄົນທີ່ມີນ້ຳໃຈເນາະ ແລ້ວກະເພິ່ນໃຫ້ໂອກາດສາວຜູ້ໄທ ໄດ້ຊ່ວຍເຫຼືອສາວຜູ້ໄທ ຄອບຄົວສາວຜູ້ໄທເນາະ. ສາວຜູ້ໄທກະສຸດຊາບຊຶ້ງ ແລ້ວກະ ຢາກຂໍສົ່ງກຳລັງໃຈໃຫ້ພີ່ນ້ອງຝັ່ງໄທທີ່ຖືກໄພພິບັດຢ່າງຮຸນແຮງເລີຍເນາະ ຄືນ້ຳຖ້ວມຈົນຈະລິບຫຼັງຄາເລີຍ. ສາວຜູ້ໄທເຫັນແລ້ວ ທັງລົດ ທັງງົວຄວາຍປາຍເຂົາ ຕາຍ ຖືກເສຍຫາຍຢ່າງໜັກເລີຍເນາະ. ກວ່າຈະຫາມາໄດ້ເນາະ ກວ່າຈະຫາມາໄດ້ ກວ່າຈະຊື້ລົດໄດ້ແຕ່ລະຄັນ ເຮືອນຈະສ້າງບ້ານໄດ້ແຕ່ລະຫຼັງ ນ້ຳມາຖ້ວມທີດຽວເບິດເລີຍເນາະ. ອັນນີ້ຄືເຂົ້າໃຈຄວາມຮູ້ສຶກຂອງພີ່ນ້ອງຝັ່ງໄທດີເນາະ. ກໍມີໜ່ວຍງານເພິ່ນເຂົ້າໄປຊ່ອຍເຫຼືອ ບໍ່ວ່າຈະເປັນພີ່ກັນຈອມພະລັງເນາະ ແລ້ວກະຫຼາຍໆຄົນເນາະ ຜູ້ໃຈດີໃຈບຸນເພິ່ນກະໄປຊ່ອຍເຫຼືອເນາະ ຜູ້ທີ່ຕິດຢູ່ໃນເຮືອນ ຢູ່ໃນອາຄານ ຢູ່ໃນຫຼັງຄາເນາະ ທັງຄົນປ່ວຍຕິດຕຽງ. ສາວຜູ້ໄທເຫັນແລ້ວ ໂອ້ ວ່າເພິ່ນຊິຢູ່ຊິກິນຈັ່ງໃດເດ້ເນາະ ເປັນຫ່ວງຫຼາຍເດີ. ສຳລັບຄລິບນີ້ກໍໄປເບິ່ງພາບບັນຍາກາດນຳກັນເນາະ. ຄລິບນີ້ຄືເບິ່ງແລ້ວສະເທືອນໃຈ ແລ້ວກໍນ້ຳຕາຈົນໄຫຼເລີຍເນາະ. ເບິ່ງແນ່ນ້ຳຖ້ວມ ຝົນກໍຕົກໜັກ. ອັນນີ້ຄືຕ້ອງມຸດບ້ານໃຊ່ໄໝພີ່? ໃຊ່. ພີ່ເອົາເຊືອກໄປແລ້ວພີ່ ຢ່າງນີ້ນະ. ນ້ຳຖ້ວມ ນ້ຳຖ້ວມນ້ອງ ບ້ານນ້ອງ ເປັນນ້ອງນ້ຳຖ້ວມ. ຢູ່ໃນນ້ຳທ່ວມ นี่ออกมาแล้วครับนะ เนี่ยผมบอกแล้วต้องมาช่วย ถ้าไม่ช่วยนะแย่แน่คืนนี้ เห็นไหม ไอ้บาทพวกเรามาโคตรถูกนะ นี่ดูดิ ดูดิครับ ต้องมุดออกมา เนี่ย เห็นไหม ต้องลากออกมาจากประตู เห็นไหม นี่รถบัส นี่ประตูทางออก ออกไม่ได้แล้วครับ ต้องออกหน้าต่างครับ นี่นะครับ ก็ออกมาได้หมดแล้ว สี่คนนะครับ ติดอยู่ในบัส แล้วก็สองชั้นนะ แล้วก็สูงเลยล่ะ อย่างที่ทุกคนเห็นนะ ตอนนี้ต้องออกหน้าต่าง ประตูเปิดไม่ได้นะครับ ไม่เอาแย่นะบาทนะ ถามว่าเราเต็มกราฟไหม เราก็เต็ม เต็ม ตี 5 ตอนนี้ตี 5 ผมก็หมดแม็กซ์นะ แต่ก็ต้องเอา ต้องเอา ไม่เอานี่แย่แน่ คือถ้าเราไม่เห็นไม่เป็นไร เห็นเนี่ยเราก็วิ่งผ่านช่วยคน มันเห็นแล้วไง นี่เดี๋ยวอาบัตรชะโงกดูในรถให้หน่อย ตะโกนร้องเยอะเลย นี่เดี๋ยวลองมุดเข้าไปในช่อง อุ๊ย ติดอะไรอ่ะ โอเค อ๋อ ประตูรถ โอ้โห อยู่กันได้ไงวะเนี่ย พี่ มันขึ้นมาแล้ว นี่เขาอยู่ในนี้เลยเนี่ย นั่งก่อน นั่งก่อน แล้วไม่มีที่แห้งเลย ไม่มีที่แห้งเลยนะ หัวบัตรโชคดีแล้วທີ່ເຮົາມາ. ຕອນນີ້ກໍຄືເກີດວິກິດນ້ຳຖ້ວມໜັກແຮງ. ຂ້ອຍໃນຖານະຄົນລາວຄົນໜຶ່ງເນາະ ທີ່ມາເຮັດງານຢູ່ໃນປະເທດໄທ ຂໍສົ່ງກຳລັງໃຈໃຫ້ກັບຄົນທີ່ຢູ່ຫາດໃຫຍ່. ຂໍໃຫ້ທຸກຄົນຈົ່ງປອດໄພເດີ ກັບວິກິດນ້ຳຖ້ວມຄັ້ງນີ້. ເບິ່ງແລ້ວກໍເປັນຕາສົງສານແຮງ ບໍ່ວ່າຈະເປັນຜູ້ເຖົ້າແລ້ວກໍເດັກນ້ອຍ. ບໍ່ຮູ້ວ່າການເປັນຢູ່ຊິເປັນແນວໃດ ທຸກຄົນບໍ່ຮູ້ຊິໄດ້ກິນເຂົ້າຫຼືບໍ່. ເປັນຈັ່ງໃດກໍສູ້ໆເດີ ຂໍໃຫ້ນ້ຳລົງໄວໆເດີ. ຂໍເປັນກຳລັງໃຈໃຫ້ຄົນ ເຫັນໄໝ ຕ້ອງລາກອອກມາຈາກປະຕູ ເຫັນໄໝ ນີ້ລົດບັສ ນີ້ປະຕູທາງອອກ ອອກໄມ່ໄດ້ແລ້ວຄັບ ຕ້ອງອອກໜ້າຕ່າງຄັບ. พี่ครับ ผมยังไม่ได้กินข้าวเลยครับ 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 ยังไม่ได้กินข้าวเลยครับ ผมยังไม่ได้กินอาหารเลยครับ ນ້ຳນີ້ຄັບ ຢູ່ໃນນ້ຳຖ້ວມ ນີ້ອອກມາແລ້ວຄັບນະ ເນ່ຍ ຜົມບອກແລ້ວຕ້ອງມາຊ່ວຍ ຖ້າໄມ່ຊ່ວຍນະແຍ່ແນ່ຄືນເນີ້ຍ ເຫັນໄໝ ອາບາດພວກເຮົາມາໂຄດຖືກນະ ນີ້ດູດິ ດູດິຄັບ ຕ້ອງມຸດອອກມາ ເນ່ຍ ເຫັນໄໝ ຕ້ອງລາກອອກມາຈາກປະຕູ ເຫັນໄໝ ນີ້ລົດບັສ ນີ້ປະຕູທາງອອກ ອອກໄມ່ໄດ້ແລ້ວຄັບ ຕ້ອງອອກໜ້າຕ່າງຄັບ. ຕອນນີ້ນະຄັບນະ ກໍອອກມາໄດ້ໝົດແລ້ວ ສີ່ຄົນນະຄັບ ຕິດຢູ່ໃນລົດບັສນະຄັບ ກໍສອງຊັ້ນນະນະ ກໍສູງເລີຍລະ ທີ່ທຸກຄົນເຫັນນະ ຕອນນີ້ຕ້ອງອອກໜ້າຕ່າງ ປະຕູເປີດໄມ່ໄດ້ນະຄັບ ໄມ່ເອົາແຍ່ນະບາດນະ. ຖາມວ່າເຮົາເຕັມກາບໄໝ ເຮົາກໍເຕັມນະ ເຕັມ ຕີ 5 ຕອນນີ້ຕີ 5 ຜົມກໍໝົດແມັກນະ ແຕ່ກໍຕ້ອງເອົາ ຕ້ອງເອົາ ໄມ່ເອົານີ້ແຍ່ແນ່. ຄືຖ້າເຮົາໄມ່ເຫັນໄມ່ເປັນໄລ ແຕ່ເຄສເນີ້ຍເຮົາກໍວິ່ງຜ່ານຊ່ວຍຄົນມາ ມັນເຫັນແລ້ວໄງ ນີ້ດຽວອາບັດຊະໂງກດູໃນລົດໃຫ້ໜ່ອຍ ຕະໂກນຮ້ອງເຍີະເລີຍເນ່ຍ ໄມ່ເຫັນກໍ ນີ້ດຽວລອງມຸດເຂົ້າໄປໃນຊ່ອງ ອຸ້ຍ ຕິດອະໄລວະ ອໍ ປະຕູລົດ ໂອ້ໂຫ ຢູ່ກັນໄດ້ຍັງໄງວະເນ່ຍ ພີ່ ມັນຂຶ້ນມາແລ້ວ ນີ້ເຂົາຢູ່ໃນນີ້ເລີຍເນ່ຍ ແລ້ວໄມ່ມີທີ່ແຫ້ງເລີຍ ໄມ່ມີທີ່ແຫ້ງເລີຍນະ ໂອ້ໂຫ ບັດໂຊກດີແລ້ວທີ່ເຮົາມາ ໄປ. ດູໜ້າພີ່ເລີຍ ດູ ຄົນນີ້ນະ ດູ ໂອ້ຍ ຝົນຕົກເລີຍ. ບໍ່ຕ້ອງລົງມາ. ອັນນີ້ໂຊຟາ. ມາ ເອົາໄປມາ. ໄມ່ເປັນໄລ ດຽວໄປ ດຽວກໍເອົາ. ດຽວແປັບໜຶ່ງ. ອັນນີ້ຄືຕ້ອງມຸດມາໃຊ່ໄໝພີ່? ໃຊ່ຄັບ. ໃຫ້ພີ່ເອົາເຊືອກໄປ ແລ້ວມີຢ່າງນີ້ນະ. ໜຶ່ງ ຮຽບຮ້ອຍ. ດຽວກົ້ມນິດໜຶ່ງລູກ. ເກັ່ງຈັງເລີຍລູກ. ປ່ອຍ ຍົກໜ້ອຍ ຍົກໜ້ອຍ. กี่ขวบคะ? ກໍໄດ້ເລີຍ. ໂອເຄ. ສຳເລັດແລ້ວ ເຢ້. ສາວຜູ້ໄທໄດ້ເຫັນແບບນີ້ແລ້ວເນາະ ນ້ຳຕາສາວຜູ້ໄທຈົນໄຫຼເລີຍ ກັ້ນນ້ຳຕາບໍ່ຢູ່ເນາະ. ສົງສານເພິ່ນແຮງເນາະ ສົງສານຜູ້ທີ່ຖືກໄພນ້ຳຖ້ວມ. ຂໍສົ່ງກຳລັງໃຈໄປໃຫ້ພີ່ນ້ອງທາງຫາດໃຫຍ່ເດີຈ້າ. ຂໍໃຫ້ຜ່ານພົ້ນວິກິດນີ້ໄປໂດຍດີເນາະ ບໍ່ວ່າຈະເປັນຄົນເຖົ້າຄົນແກ່ ຜູ້ສູງອາຍຸ ເດັກນ້ອຍເນາະ ເພິ່ນຊິຢູ່ຊິກິນຈັ່ງໃດເນາະ. ກະໂຊກດີທີ່ວ່າຄົນໄທເພິ່ນບໍ່ເຄີຍທອດຖິ້ມກັນເນາະ ເພິ່ນຊ່ວຍເຫຼືອນ້ຳໃຈຂອງເພິ່ນຢ່າງເຕັມທີ່ເລີຍເນາະ. ສາວຜູ້ໄທກໍຂໍອວຍພອນໃຫ້ພີ່ນ້ອງຝັ່ງໄທຜ່ານພົ້ນວິກິດນີ້ໄດ້ໄວເນາະ. ອອລານຳນີ້ ອອລາກໍປ້ອນເຂົ້າມາເນາະ. ສຳລັບຄລິບນີ້ກໍຂໍຈົບໄວ້ພຽງເທົ່ານີ້ເດີຈ້າ. ຂໍໃຫ້ພະຄຸ້ມຄອງພີ່ນ້ອງຄົນໄທ ພີ່ນ້ອງທາງຫາດໃຫຍ່ທີ່ຖືກປະສົບໄພນ້ຳຖ້ວມທຸກໆຄົນເນາະ ນ້ຳຖ້ວມທຸກໆຄົນ ໃຫ້ປອດໄພ ໃຫ້ຜ່ານພົ້ນວິກິດນີ້ໄປໂດຍດີເດີຄ່ະ. ສາທຸ ຂອບຄຸນຄ່ະ. ຝາກກົດໄລ ກົດແຊ ກົດຕິດຕາມໃຫ້ສາວຜູ້ໄທແດ່ເດີ.